ဒီဗီဒီယိုမှာပြထားတဲ့ပစ္စည်းလေးကတော့တလောကနာမည်ကြီးသွားတဲ့ရေခဲကြိတ်ဆက်လေးပဲဖြစ်ပါတယ်ရှင်။ပစ္စည်းလေးရှိရုံနဲ့အိမ်မှာရှိတဲ့အိမ်ရှင်မနဲ့ကလေးတွေအတွက်ရေခဲတော့အလွတ်တကူလှုပ်စားလို့ရရပေါ့နော်။ဒါဆိုရင်ဒီရေခဲကြိတ်ဆက်ကဂျင်းလာတကယ်ကောင်းလာဆိုတော့တစင်နဲ့တူဆန်လိုက်ရအောင်နော်။ Okay အခုစတဲ့စင်မှာဒါပစ္စည်းရောက်လာပြီဆိုတော့စင်ဆိုင်ပြီးတော့ဖောက်ချလိုက်မယ်နော်။အထဲမှာဘယ်မျိုးလေးဖြစ်နေမလဲဆိုတာအရန်ကိုစိတ်လှုပ်ရှားနေပါပြီ။ပစ္စည်းပို့လာတာတော့အထဲမှာပစ္စည်းဖားလေးကတော့ကွဲသွားတာပေါ့နော်အဲ့ဒါကြောင့်မလို့မျက်နာကတော့အချိန်ကြီးလုံးဝပြောင်းသွားပါတယ်ရှင်ပစ္စည်းဖားလေးမတက်ရပါဘူး။ဒီမှာပါရေခဲကြိတ်ဆက်ပေါ့နော်ရေခဲချစ်တယ်ရေခဲတုပ်ပေါ့နော်ရေခဲဘယ်လိုမျိုးပုံစံပဲလှုပ်လှုပ်လှုပ်လို့ရပါတယ်ရှင်ဒီမှာလေးပါပစ္စည်းကတော့ဖားအောက်မှာနည်းနည်းလေးကွဲသွားပါတယ်အဲ့နာကြသတို့ဟိုဖိဒီဖိဖိလာလို့ဖြစ်မယ်နော်အဲ့ဆိုရင်အထဲမှာဘယ်လိုမျိုးလေးဖြစ်မလဲဖောက်ကြည့်လိုက်မယ်ဘယ်လိုမျိုးလောက်ရမလဲပေါ့နော်1 2 3 4 5 6ပုံစံချက်ကြည့်လိုက်မယ်အိုကေဒီမှာလေးခမမြန်ပဲသွားမယ်ခမမြန်ပဲပြောမယ်မာလေးရနော်သူကပုံစံ2မျိုးထွက်ပါတယ်ရှင်1မျိုးကတော့နည်းနည်းဈေးဒါကတော့သေဈေးများတဲ့ဟာဝယ်ထားတာပေါ့နော်ဒီလိုဈေးတက်တာတဲ့ဟာဆိုရင်တော့ဒီအထဲကပေါ့နော်ဟိုပစ္စည်းဘယ်လိုမျိုးပြောခွာတော့သူအပေါ်မပါဘူးပေါ့အလောပဲပါတယ်ပေါ့နော်ခွာတော့ကိုအိမ်မှာရှိတဲ့ခွာနဲ့ကိုသုံးရမှာပေါ့နော်ဒါပေမဲ့တစဉ်ကဒီဈေးနည်းနည်းပို့တော့ပဲဈေးအရန်တော့အများကြီးမပို့ဘူး30လား40လားမသိအလောက်ပဲပို့လို့ရှင်ဒါရင်တော့ခွာရမှာပေါ့အဲ့လိုမျိုးပုံစံဒီမှာပစ္စည်းပါတာဟာတွေကတော့ဒီမှာရေခဲကြိုက်တဲ့ဟာလေးပါမယ်ပြီးရနဲ့လဲတဲ့ဟာလေးပါမယ်ပြီးတော့ဒီမှာခွာဆိုတာကဘယ်ခွာကိုပြောတာလဲဆိုတော့ဒီခွာလေးဒီခွာဆိုရင်တို့ရေခဲဒီထဲမှာထည့်လိုက်ရုံပဲအဲ့ဒါဆိုရင်တော့ကိုကြိုက်တလိုမျိုးကြိုက်လို့ရတာပေါ့နော်ကြိုက်ပြီးတော့ထွက်လာရုံပဲအာဒါကတော့ရေခဲတွေပါတယ်စိန်တဲ့ခွက်ပေါ့နော်ကိုကဒီအာရေခဲခန်းထဲမှာပေါ့နော်ရေခဲအတုံးဒီထဲမှာထည့်ကြိုက်ဖို့ဒီထဲမှာရေခဲထည့်ပြန်တယ်ကိုရေပေါ့နော်ရေထည့်ပြန်တယ်ရေပိတ်ခဲထားလိုက်ပြန်တယ်ဒီရေခဲတုံးထုတ်ပြန်တယ်ထဲမှာထည့်တယ်ဦးမှာပေါ့နော်အဲ့လိုမှမဟုတ်ဘူးဆိုလဲဒီစိုင်တွေမှာပေါ့နော်ရေခဲအတုံးတသေးလေးတွေဝယ်ပြီးတော့လာပြီးတော့ကြိုက်လို့လည်းရတာပေါ့ဒါလေးပါမယ်ပြီးတော့ဒါပါမယ်ပြီးတော့ဒါပါမယ်ဒီလေးမျိုးပေါ့နော်အကလုံးပါပါတယ်ရှင့်တကယ်လို့နောက်ဈေးတစ်မျိုးကြတော့ဒါမပါဘူးပေါ့နော်အဲ့ဒါမျိုးဈေးတစ်မျိုးရှိချောင်ပြပြပေးတာပါအဲဟိုကြိုက်တဲ့ပေါ်ကြိုက်တလိုမျိုးဝယ်လို့ရတာပေါ့နော်သစဉ်ကတော့ဒီလိုမျိုးဝယ်လိုက်ပါတယ်ထဲမှာဖိကြည့်ပါနော်အိုးမာလေးပါပြီးတော့ဒီမှာသူ့ပုံစံလေးရဒီမှာလေးစတီးချောင်လေးပေါ့နော်ရေခဲတွေပါတယ်အလေးချိန်ဖိဖို့အတွက်ဒီမှာတန်ချွန်လေးပါပါတယ်အဲဒီမှာသူ့ရက်ခွက်အထဲကဒီမှာလေးပါနော်ဓာလေးပုံစံမျိုးအိုးဓာပုံစံလေးလိုမျိုးအဲ့ဒါဆိုရင်ဒါလေးတွေကိုတစ်ချက်ဆေးကြောပြီးတော့တုပ်လိုက်အောင်မယ်ပြီးမှပဲရေခဲနဲ့တေချာလေးလောက်ပြမယ်နော်ဆိုရင်ဒီရှိမှပစ္စည်းတွေအစုံချထားတာပေါ့နော်အရင်ဆုံးတစ်ခုချင်းစီလောက်ပြသွားမယ်နော်အရင်ဆုံးသစဉ်တော့ရေခဲထည့်မယ်ရေခဲကတော့သစဉ်ကတော့7ဝင်ထားတဲ့ရေခဲပဲလောင်းထည့်လိုက်မှာပေါ့နော်အဲ့ဒါကိုကိုဘလောက်လို့လောပေါ့နော်လို့တလောက်ပဲကိုထည့်မယ်ဒီမှာအရင်ပြပြရှင်းရှင်းမထည့်တာအောင်နော်ရေခဲထည့်မယ်ပြီးကြနဲ့သူ့ရဲ့ဒီဟိုဒါလေးပေါ့ဒါလေးနဲ့သူဖိမယ်ဒီလိုမျိုးဒီလောက်အနေထားရပြီဆိုရင်ဒီအပေါ်မှာအဖုံလေးရှိတယ်ဒီအဖုံလေးနဲ့ထည့်မယ်အရာပြရနဲ့လဲမယ်ပြီးဆိုရင်ဒီထဲမှာရေခဲခံမခွက်လေးထည့်မယ်ဒါကရေခဲခံမခွက်လေးဒါကတော့ဘာမှမဆိုင်တော့နော်ဒါကတော့ရေခဲဟိုကိုကရေထည့်ပြီးတော့ဟို fit ဘယ်လိုမျိုးလဲရေခဲအခန်းထဲမှာထည့်ပြီးတော့ရေခဲလှုပ်ဖို့ခွက်ကြီးပေါ့နော်ဒါတွေကတော့မလိုတော့ဘူးဒီမှာဆိုရင်အစင်သစ်ဖြစ်ပြီးဆိုတော့ဒီမှာဒီဓာတ်လေးလဲတဲ့ဟာနဲ့ပဲအဲခဏလေးတုံးလို့ရမလားမရလားတော့ဆန်းကြည့်ရမှာပေါ့နော်အော်အတန်ကြားလားမသိဘူးဒီမှာလေးရေခဲထွက်မယ်နော်ကြည့်နော်ဒီမှာမြင်ရတာနော်ရေခဲထွက်မယ်ဟိုဆိုင်မှာသွားပြီးတော့မဝယ်စားချင်တဲ့လူတွေအတွက်ပေါ့နော်အမြဲတမ်းကိုယ့်အိမ်မှာကိုယ်လွယ်လွယ်ကူကူစားချင်တဲ့သူတွေအတွက်ဆိုရင်တော့အချိန်ကြီးလောက်မထင်ဘူးနေနေလေးတော့ခက်တယ်လောက်ရတယ်အားပေးရမယ်လောက်လိုက်မယ်နော်သူ့ရေခဲဒီမှာဒီလိုမျိုးအခြေကြီးထွက်လာတာโอเคအခုဆိုရင်တော့ဗောနော်ဒီမှာလဲလို့လဲပြီးရဲဆိုရေခဲတွေရပါပြီ
กูเองมาแบบกูอร่อยดูบุลูกสาวลูกใหญ่บ่เนาะยังแล้วมาเปลี่ยนแบบมาแค่แค่ว่าเนาะที่อ่ะพงพงเนี่ยจะเช่าเราแบบแน่แน่เลยโหแอนวินกุญแจแท้ยาเราบ่เนาะอะไรส่วนเนี่ยดีด่าเลยกูขวดเดิมมาแบบเปลี่ยนแท้แท้ดีแท้มาแบบแท้สาวบ่เนาะอะไรจะมาตัวเสียงดามมาไล่ดาสุรากะดูลมิวเลยสาวบ่ตัวบ่เนาะแต่กูจะไงขวดเดิมเปลี่ยนไปแท้สยามรู้รึมาเลยว่าถ้าส่วนใหญ่ยิ่งแก่ตู้เลยบ่เนาะไอ้มาเลยๆกูกูเลยซาลุยาบาลีถ้าเอาจารุกูใจเนี่ยเตยาบ่เนาะกูใจเดียวอย่างเทลุยาเด้ใจเดียวอะไรเนี่ยเทแล้วกูซาลุยาอยู่บ่เนาะซาจิจิแมมแล้วมันจะยังดีแกแล้วว่าเจ๊ๆมั่วๆอเมาลีหลุดออกมาเผียวว่าป่ะเนาะโหอเมาลีหลุดမျိုးเผียวออกมาสู้ไอ้ดาบินซูเผียวไว้ป่ะไอ้ล่ะส่วนยีแกปะแซดแท้ยောက်ว่าดาเนี่ยแล้วว่าชาแล้วเปี่ยวว่าดาดาเลยสู้แน่ๆเลยเจ๊ๆเลยชื่อนี่มั้ยเจ๊ๆเลยสรอกกูเลยแน่ๆไก่สาลุยาได้ล่ะอีหลอตัวเนี้ยปกติส่วนใหญ่ชูตาได้ประมาณใจจ้ะแต่มาดูรวมๆยีแก่ตกไปบาดเลยส่วนใหญ่มันไม่ชูชูเลยใจอ่ะพอเนี่ยมาดีมาหนีแล้วส่วนเนาะดีอปอมาส่วนใหญ่อ้งดีเลยดิอะไรမျိုးโหเจ้าพยุงอยู่ล้ําดิไอ้ด่าเลยเนี่ยแท้ซะก็ไม่กลางเลยดาวแล้วไทม์สไตล์ผิดไว้ป่ะเนาะโหชูมาสเมลรู้แท้ล่ะรู้ดิที่ลงแท้ล่ะรู้ดามิโอเลยฉันไปดาบะยังไงชิดเดียวอ่ะมั้งเนาะดาลินเนี่ยก็看了มาตู้ยังไงเดี๋ยวตัวละไอ้ยันยี่เราว่าจีจีเนี่ยเราว่าจีเนี่ยว่าอะไรที่มันโหดที่ตายนี่ว่าซาลุยาเดียใช่เลยฉันไปแล้วดาวตัวนึงไว้ร้านนายาเนี่ยชื่อเสียชื่อแบบแบบว่าเนาะปูค่าอภิชอบเสียชื่อเลยสุดแล้วนะตัวเสียเอาเก้าเวไลเนี่ยช้อปปี้แอดทำไมแบบว่าเนาะไทยมันนี่ได้รู้เลยสุดเนาะตีเดดีลาซาดาวด้วยช้อปปิ้งด้วยดีติดต่อช้อปด้วยไอเดียนี่อร่อยดูเวลุยากูเลยสาวกูเทไลยงไหมเจ้าลุงโยเวดิลุงโยยังแกชื่อใจเดียวลุชีเดปีร้อยไอมาคาเลลุจีเรียกเอาว่าดามิสุยใจจ้าเลยสุดแล้วเนาะอร่อยดูเล่าสาลุยาดาลิสุยซีจอบด้วยเปลี่ยนเต็งฮาลุยาเลยเปลี่ยนนะกูเล่าสาเชนได้เชนสุยเล่าสายงไปตัวไปดูดูกันตัวเวซ่าเสียไม่รู้หรอกวะเนาะตัวเนี้ยตัวเราดิปิซิเลียยังว่าสิ้นปีเดี๋ยวรถเทมาแล้ววะเนาะถ้าโว้ใจได้รู้สวยเหว่ยบ่มาใจได้รู้สวยมาเหว่ยแล้ววะเนาะตัวเองก็รอดีไดน์เลยเว้ยลาบีรอสักสู้เด้ทงสันไดน์เว้ยวะเนาะปิซิเลียดีกว่าแซมปะไปได้เว้ยผิดไปเด้บาจอญาสปอนเซอร์ไม่รู้ว่ามาไม่เข้าบ่าวเนาะโอเคตัวเนี้ยวิดีโอเลยก็ส่งที่จิไปจ้าแล้วตัวอาลอทูเว้ยเชิญติดมาเลยชิ Now วิดีโอจะมาเว้ยตัวเองก็บะโลမျိုးปิซิอสนันเลดีกว่าแซมปะไปดอဘယ်လိုမျိုးလေးတွေကိုချက်ပြစားပြမလဲဆိုတာကြည့်ရှုအပ်ကြပါအောင်เนาะအဲ့ဒါဆိုရင်အားလုံးနှုတ်ဆက်လိုက်ပါအားလုံးပဲတတား